ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዝባዕ ብያሩሱ እግል አንብት። ርኢስ ኢሰያስ አፈወርቂ ዲብ ወዕላ ሜርሐት ግብለት ኮርያ ወአፍሪቃ እግል ልሻርክ ዮም አስቦሕ መዲነት ሶል አተ። ኤረትርዪን ስካን ከነዳ 33 ሰነት ዒድ ሕርየት ኤረትርያ እብ ነያረት ዐየደው። ዲብ አቅሊም ቅብለት በሐር ቀያሕ በቃዐት ደረሳ እግል አትሓያስ ለአመመ መሕበር ጎማት ገብአ። ጀዚረት ታይዋን ምስል ጀምሁርየት ቻይና እግል ትትሓበር ለህሌት መቅደረት ዲብ ጨብብ መጽእ ክም ህሌት ወዚር ድፋዕ ቻይና ሐበረ። ዲብ ግብለት ጀርመን እግል አምዕሎታት ለአተላሌት ዝላም ድቅብት ዲብ ምምተለካት ወአድዋር ደማር አጅሬት። ጀምሁርየት ቻይና ለነድአታ ሰዋግ ለአለባ መርከብ ፈዳእ እብ ዐውቴ ዲብ ወሬሕ ክምሰል ትከሬት ተሐበረ። ተፋሲል አክባር። ረኢስ ኢሰያስ አፈወርቂ፣ ረኢስ ጀምሁርየት ኮርያ ዩን ሱክ ዩል እብላ ወደያ እግሉ ዐዙመት፣ ዲብላ እት ዮም 3 ወ4 ጁን ለልትሰርገል ሰልፋይ ወዕላ ግብለት ኮርያ ወአፍሪቃ እግል ልሻርክ ዮም ገጽ ፈጅር መዲነት ሶል አተ። ረኢስ ኢሰያስ ወምስሉ ለአሳፈረ ወዚር ካርጅየት አሰይድ ዑስማን ሳልሕ ለብዲቡ ልኡክ ዲብ መከረዪ ጥያራት ጂምፖ ዲብላ በጽሐው ዲቡ ከብተ ናይረት ገብአት እግሎም። ዕላቀት ግብለት ኮርያ ምስል ድወል አፍሪቃ ዲብ እቅትሳድ፣ ሲያሰት ወዲብሎማስየት እግል ትትወቀል ሰልፋይ ወዕላ ግብለት ኮርያ ወአፍሪቃ እብ ሕበር ለንኤትኑ ምስተቅበል እግል ዐቦት ሕበር ወአተላላይ ለቡ መትሰዳዳይ እት ሐንቴላ ትብል ስቅራት ቱ እግል ልግባእ። ዲብ እሊ ወዕላ 25 ሜርሐት ለብዲቦም ወካይል ናይ 84 ድወል አፍሪቃ እግል ልሻርኮ ልትሰኤ። እሊ ክእነ ዲብ እንቱ፣ ወዚር ካርጅየት አሰይድ ዑስማን ሳልሕ ዮም ዲብላ ገብአ መዳላይ እግላ ፈጅር ለልትፈታሕ ወዕላ ሜርሐት ግብለት ኮርያ ወአፍሪቃ ላቱ እጅትማዕ ውዘራእ ካርጅየት ከም ሻረካ ምን ለአካን ለበጽሐተነ ሐብሬ አፍሀመት። ኤረትርዪን ስካን ከነዳ ደማነት ሰላም እብ ሰባት እት ሐንቴላ ትብል ስቅራት 33 ሰነት ዒድ ሕርየት ኤረትርያ ምን ዮም 18 እስክ ዮም 31 ማዮ ዲብላ ህለው ዲቡ መዳይን እብ ነያረት ዐየደው። ለዲብ መዳይን ረጃይና፣ ቶሮንቶ፣ ኦታዋ፣ በርሊንግተን፣ ካልጋሪ ወዊንፔግ፣ ሞንተርያል፣ ዊንሶር፣ ኤድመንተን፣ ለንደን፣ ጓልፍ፣ ሃልፋክስ፣ ቪክቶርያ ወቢትሪትሽ ኮሎምብያ ለገብእ ዒድ ብዝሓም መዋጥኒን ለአሻረከው ዲቡ ገብእ ተሀላ፣ አግዳ ዲብ ሽርሐት ጥዉር ዓዳት ወጠን ወሰዋልፍ ፍገሪት ዐባይ ዐለ እግሉ። ለዒድ አምዕሎታት ለአተላላ ብድራታት ርያደት፣ ዝያረት ዐምበልብሊ በንዴረቼ፣ እብ መካይን ወዐጀላት ዲብ አግዳ ሸዋሬዕ ከምሰልሁመ በራምጅ ዓዳት ወአፋግዖት ለአከምከመ ዐለ። ዲብ ቶሮንቶ እትላ ገብአ ዒድ፣ መስኡለት ሚሽን ኤረትርያ ዲብ ከነዳ አሰይደ አማረሽ መብራህቱ፣ እግላ አምዕል ለአትከስስ ልእከት ሓለፈት። እሊ ክእነ ዲብ እንቱ፣ እት ዮም 24 ማዮ አስቦሕ ዲብ ኩላ መዳይን ዓደት ስቅለት በንዴረት ኤረትርያ ዲብ መካትብ እዳራት ገብአ። ዲብ ሐረት እዳረት መዲነት ቶሮንቶ እትላ ገብአ በርናምጅ መሻረከት ሰላምና ወሕርየትና እግል አድመኖት መዳሊቶም አከደው። ናይ ዮም ዓመት ንዩር ዒድ ሕርየት ኤረትርያ፣ አልባብ ብዝሓም ውላድ ከነዳ ወውላድ ካርጅ ለአስሐበ ክም ዐለ፣ ምን ለባካት ለበጽሐተነ ሐብሬ አፍሀመት። ውዛረት ተዕሊም፣ አስባብ ዲብ ደረሳ ለትትርኤ ድህር በቃዐት ዲብ ክታበት፣ ቅራአት ወፈህመት እንዴ ተአመረ፣ ዲብ ፈዓልየት ተጃርብ ለረከዘ ሐል እግል ልትረከብ እግሉ እበ ከስስ እበ አሳሰ ለፈግረ ስታቲብ፣ ምን ዮም 25 እስክ ዮም 27 ማዮ ዲብ ባጽዕ ወአፍዐበት መሕበር ጎማት ገብአ። ዲብላ መሕበር ጎማት፣ ሙደራእ ናይ 68 መድረሰት፣ መስኡሊን ውሕዳት፣ ሱፐርቫይዘራት፣ መስኡሊን መካትብ መዳርስ ዲብ ምዴርያት ወመሻርከት ሹሩካም ዐለው። ዲብ ፈሬዕ ውዛረት ተዕሊም አቅሊም ቅብለት በሐር ቀያሕ መስኡል ጠወሮት መቅደረት አዳም መምህር ግርማይ ዘርአ ያቆብ እተ አስመዐ ከሊመት፣ ፍገሪት ደረሳ እግል አትሓያስ ዲብ ፈዓልየት ተጃርብ ለአረከዘ እንዴ ገብአ፣ እብ መቅደረት ናይ ከርስ መዳርስ ለልትከደም ዲቡ ከም ጸንሐ እንዴ አሸራ፣ እግላ ርኩብ ለሀላ ተጃርብ ምስል መሻርከት ወሰብ መቅደረት ህድግ እንዴ ገብአ ወእብ ሕፍዝ እንዴ ተረዳ እግል አገረሞቱ ለመሕበር ጎማት ከም ትነዘመ ሐበራ። ዲብ ቅስም መድረሰት ዓም መስኡል ወሕደት ካልአይት ደረጀት አሰይድ ተክለሃይማኖት ደበሳይ እብ ተረቱ፣ በቃዐት ደረሳ ዲብ ክታበት፣ ቅራአት ወፍሂም እግል አትሓያስ፣ ዲብ ሕፍዝ ለአተንከበ ምስዳራት እግል ልትነሰእ፣ ዲብ ደረጀት ውዛረት ልትከደም ክም ሀላ እንዴ ሐበራ፣ ለመሕበር ጎማት እግል ልትዐወት መሻርከት ዶሮም እግል ለአግዱ ትፋና። መሻርከት እብ ጀህቶም ዲብ ተጃርቦም ለአተንከበ አፍካር ወአራእ ቀደመው። ፈሬዕ ዐመል ወመንገፎ እጅትማዕየት አቅሊም ጋሽ በርካ፣ ምስል ናይ ሽቅል ምሽተረከቱ እብ መተዓዋን ዲብ ሸነኮት ኤዝየት ለመድ ወአከዶት ሕቁቅ አጀኒት ወአዋልድ አንሳት ለአረከዘ መሓደራት ተሀይበ። ሀደፍ ናይ እሊ፣ ዲብ ምዴርያት ጎኜ፣ ሞጎሎ ወሀይኮታ እግል ደረሳ ወዋልዴን ለተሀየበ መሓደራት፣ አግዳ ዲብ አዋልድ አንሳት ደማር ገሮብ ወዐቅል ለለአጀሩ ኤዝየት ለመድ እብ ፍንቱይ ህዬ፣ ህዳይ ተሓት ዕምር ወክሽቦ እግል ሸነኮት ቱ። ናይ ዶሉ መስኡል ፈሬዕ ዐመል ወመንገፎ እጅትማዕየት አሰይድ ተስፋ ገብርኤል ገብረስላሴ፣ ለወራታት እግል ሕዱዳም ጀሃት ሌጣ ለልተረክ ሰበት ኢኮን፣ ክሎም ጀሃት ሕኩመት እብ ሕስር እግል ልሽቀው ዲቡ እንዴ አትፋቀዳ፣ ፈድላ ገብእ ለሀላ ትሉሉይ አትፋዝዖት ወመሓደራት ፈሀም ሙጅተማዕ ዲብ ለዐቤ ሰበት መጽአ፣ ለዛሂረት ተህጎጌ ምንመ ህሌት፣ እብ ተማመት እግል ትስረት ለጅህድ ትሉሉይ ክምቱ አፍሀመ። ምዲር ዓም ቅስም ክደማት እጅትማዕየት አሰይድ ፍራንኮ ክባባ እብ ጀህቱ፣ ለእብ መዓወነት ውዛረት ዐመል ወመንገፎ እጅትማዕየት፣ ተዕሊም ወዓፍየት፣ ከምሰልሁመ መሕበር ወጠን አዋልድ አንሳት ኤረትርያ ወመሐሽመት ቃኑን ልትሀየብ ለሀላ መሓደራት፣ ለትትሐዘ ፍገሪት እግል ትትረከብ ምኑ፣ አዋልድ አንሳት ዶር ውቁል እግል ለአግድያ ተሐሰባ። እት አቅሊም ግብለት ምዴርየት ማይምኔ እግል ሜርሐት ድያናት፣ ምደርሲን፣ ሙደራእ ደዋዬሕ ወብዕዳም ምህሚን ላቶም አንፋር ለአትነዘመ እሊ ለሸቤ መሓደራት ህዬ፣ አሳስ ሕቁቅ አጀኒት ወመደረት ለለአጀሩ ኤዝየት ለመድ ዲብ ገሮብ ወዐቅል ለወዴሕ ተውዴሕ ፋዬሕ ተሀየባ። መስኡል ዐመል ወመንገፎ እጅትማዕየት አሰይድ ዮሐንስ አብርሃም እትላ ቀደመዩ ሸሬሕ፣ ዲብ አጀኒት ለአትገብእ ፊራሮ እትላ መጽእ ለአትገብእ ፊራሮ ከምተ ሐቆለ ሐበራ፣ መራዐየት ወጂበት ፍቲ፣ ሐናነት ወሕሽመት እንዴ ረክበው እግል ልዕበው፣ ደሐኖም ወሕቁቆም እብ ዋጅብ እግል ልትሐሸም ከምቡ ሐበራ። መስኡል ምዴርየት ማይ ምኔ ሌተናል ኮሎኔል አብርሃም ሀይሌ እብ ተረቱ፣ መብዝሖም ኤዝየት ለመድ እብ ሕብዔ ለገብኦ ሰበት ቶም፣ ፍዕለቱ እግል ልትአመሮ ወዲብ ቃኑን እግል ልቅረቦ ክቡድ ከምቱ ሐቆለ ሸርሐ፣ መሻርከት ፈዛዐት ሙጅተማዕ ዲብ ወቀሎት እብ ፈዛዐት እግል ልሻርኮ ትፋና። ዲብ ምዴርየት ድባርዋ፣ ዲብ ወጠንያይ እምትሓን ሳምናይ ፈስል ናይ ሰነት ድራሰት 2022 2023 ንቃጥ ሰኒ ለአምጸው ደረሳ ጃኢዘት ዕንዳማሶ ተሄበት። መስኡል መሕበር ወጠን ሸባባት ወደረሰ ኤረትርያ ዲብላ ምዴርየት ሻብ ዳዊት መንግስትአብ እትላ ቀደመዩ ተቅሪር፣ ለጃኢዘት ለረክበው 34 አዋልድ አንሳት ለብዲቦም 54 ገብኦ እት ህለው፣ እግል መደት ክልኤ ሳምን ድሩስ ዕሉም እጅትማዕየት ለነስአው 360 ደረሳይ ህዬ ከም ደሐረው ሐበራ። መስኡል መክተብ ተዕሊም መምህር ዘሙይ መንግስትአብ ህዬ፣ መሕበር ወጠን ሸባባት ወደረሰ ኤረትርያ ነስአ ለሀላ መባደረት ሐቆለ ሐመዳ፣ ደረሳ እግላ ቦምታ በቃዐት እንዴ ሐፍዘው፣ አስክ ለትወቀላ እግል ለአትቃምቶ ወዲብ ስነኖም ዶር ኢጃቢ እግል ለህሌ እግሎም ትፋና። ምዲር ምዲርየት ድባርዋ አሰይድ ፍረወንጌል ተክለሃይማኖት እብ ጀህቱ፣ እት ፍንጌ ጅህድ ሙደርሲን ወዋልዴን ወዐደድ ጀዋእዝ ለአነስኦ ለሀለው ፈርግ ርሒብ እግል አጭበቦት፣ እብ ደረጀት ምዴርየት ጅህድ ትሩድ ሰበት ለአትሐዜ፣ ክል ጀሀት መስኡልየት እግል ትርፈዕ ትፋና። እብ መሕበር ወጠን ሸባባት ወደረሰ ኤረትርያ አቅሊም ግብለት፣ ዲብ ወጠንያይ እምትሓን ሳምናይ ፈስል ንቃጥ ውቁል ለአምጸአው ጃኢዘት ዕንዳማሶ፣ ዲብ ወጠንያይ እምትሓን 12 ፈስል ማትሪክ ንቃጥ ውቁል ለአምጸአው ህዬ ጃኢዘት ደንደን ክም ትትሀየብ ልትአመር። ዲብ ምዴርየት ጋላ ነፍሒ እብ ለትፈናታ ምህነት እግል መደት ሰለስ ወሬሕ ለደርሰው 172 ደረሳይ እት ዮም 30 ማዮ ደሐረው። ለእብ ፍዕል ወነዘር ለተሀየባ ተእሂል አስነዮት ሞተር ማይ፣ ጀላል ጨገር፣ ተንቅሽ፣ አድጋራም ገጽ፣ አምር ክቱብ፣ ዳይሬክተር ፊልም ወድራማ ከአምሰልሁመ አወላይት ራድኢት ለከምከማት ቱ ለዐላ። ምዲር ምዲርየት ጋላ ነፍሒ አሰይድ መሓሪ ዮሐንስ እት ለአስመዐያ ከሊመት፣ ዶር ምህነት በቃዐት ለረክባ ሻብ ዲብ በራምጅ ዐማር ወብንየት ተሕትየት ሐቆለ ሸርሐ፣ መሕበር ወጠን ሸባባት ወደረሰ ኤሪትርያ እትሊ መጃል እሊ ወድዩ ለሀላ ዶር ሐመዳ። መስኡል ፈሬዕ መሕበር ወጠን ሸባባት ወደረሰ ኤሪትርያ አቅሊም ምግብ አሰይድ ሳምሶም ክፍሌ ህዬ፣ ደረሳ ራክባሙ ለሀለው ድሩስ እብ ፍዕል እግል ልጠውሩ ሐቆ ለአትፋቀዳ፣ ናይ ሽቅል በክት እግል ልክለቆ መሕበር እብ ብሕታ ወእብ ሕሽም ናይ ሰሉፍ አብካት ክም ፈቴሕ እግሎም ሐበራ። ምተቅብለትና ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐበ ብኩም እብ ድግማን። ጀዚረት ታይዋን እብ ገበይ ሰላም ምስል ጀምሁርየት ቻይና እግል ትትሓበር ለሀሌት መቅደረት እብ ሰበብ መተአታታይ ካርጅ ወምራድ መትፈንታይ ለቦም ቅዋት ሲያሰት ነስኡ ለሀለው ምስዳራት ዲብ ጨብብ መጽእ ክም ሀላ ወዚር ድፋዕ ቻይና ሐዘራ። ወዚር ዶንግ ጁን እሊ ሐዝር እሊ ለሀባ፣ ሲንጋፖር ዲብላ ተሐደረቱ እድንያይ ወዕላ አምን ዮም 2 ጁን እትላ አስመዐያ ህግያቱ። ቀድየት ጀዚረት ታይዋን ዲብ ቀድየት ደውለቱ እብ ሰልፍ ለልርእያ ቀድየት ከምታ ለወደሓ ወዚር ዶንግ ጁን፣ እግላ ጀዚረት መርሖ ለሀለው ቅዋት ሲያሰት ላኪን፣ ናይ ፈንተዮት ወአሳስ ቻይና ናይ ሐኪክ ምስዳራት ነስኦ ክም ሀለው ሸካ። ለወዚር እብ ተውሳክ ለትመሳዌት መሻረከት ናይ ኩለን ድወል ለልአክድ ወሐርብ ለአከሬዕ፣ ከምሰልሁመ እግል ፍትሕት ወራትዐት መዓወነት ለልአትናይት ሐዲስ አግቡይ ናይ አቅሊም መዓወነት አምን እግል ተሀሌ ምህም ክምቱ ሐበራ። ቀደም እላ፣ በዐል ንሳል ውዛረት ድፋዕ ቻይና እትላ ቀደመዩ ሸሬሕ፣ አሜሪካ ዲብ አቅሊም ኤስያ ፓስፊክ ተአስሱ ለህሌት ካለቦት ወሸራከት ለአግዳ ሰበብ ምልክየታ ዲብ ለአቅሊም እግል ተአተርድ ለአመማ ክምቱ፣ እሊ ህዬ አምን ወመስኩበት ናይላ አቅሊም ለልሐምርግ ክምቱ ወድሓ። ውዘራእ ድፋዕ ቻይና ወአሜሪካ እት ዮም 31 ማዮ እትላ ወደዉ ህድግ ሙባሽር፣ እት ፍንጌ ዴሽ ክልኢተን ለድወል ፍቶሕ መትራከቢ ክጡጥ እግል ለህሌ ክም ትፋሀመው ልትዘከር። ዲብ ግብለት ጀርመን እግል አምዕሎታት ለአተላሌት ዝላም ድቅብት ለአትሌታ ብቆት ተርቅ ዲብ መምተለካት ወድዋር ደማር አጅሬት። እብላ ጠቢዐተይት ብቆት አብያት ብዞሕ ሰበት ደመራ፣ አምኣት አንፋር እምበል ዕዛል ከም ተርፈው ተሐበራ። ሰብ መዝ ጀርመን ለጠቢዐተይት ሓለት እትላ መጽእ አምዕሎታት እግል ተአተላሌ ከም ቀድር ወለተአተልዩ ደማር እግል ሊዚድ ከም ቀድር እንዴ ጌመመው፣ ዲብላ ለለአፈሪህ ድዋር ለአነብሮ እግል ልግዐዞ ቀረረው ከሀለው። ምሒጣት ብዞሕ ዝያድ ቅያስ ማሊእ ሰበት ህላ፣ ዝያድ ብቆት እግል ኢለአትሌ ከም ልትፈራሕ ሰብ መዝ ጀርመን ለሐብሮ ህለው። ጀምሁርየት ቻይና ሐብሬ ወሬሕ እግል ትጅማዕ እትላ ሐልፋ ወሬሕ ማዮ ለነድአታ ሰዋግ ለአለባ መርከብ ፈዳ ዮም 2 ጁን እብ ዐውቴ ዲብ ወሬሕ ከም ትከሬት ተሐበረት። ለመርከብ ፈዳእ ምንላ ታያን ብዞሕ ለኢገብአ ዲቡ ግብለታይ ክፋል ወሬሕ ሐድ 2 ኪሎ ግራም ጽበጥ ሐብሬ እንዴ ጸብጠት እግል ተአቅብል፣ እብሊ ህዬ ቻይና ናይ ሰልፍ ዲብላ ክፋል ወሬሕ ታያን ዕዉት ለወዴት ደውለት እግል ትግባእ ክም ልትሰኤ ሰብ መዝ ብሑስ ፈዳእ ሐበረው። እምበል እሊ፣ ለመርከብ ፈዳእ እብ መትሐርካይ ስወር ለአተላ ሐብሬ፣ እብ ሰበትላ ክሪት ዲቡ ለህሌት ድዋር እግል ትንዳእ ለለአቀድር ተክኖሎጂ ለተዐንደቀት ክምታ ተሐበራ። ጀምሁርየት ቻይና ዲብ መጃል ብሑስ ፈዳእ መትቀዳም ሻፍግ ምንላ ለርእያ ለህለያ ድወል ክምታ ተቃሪር ለሐብሮ። ለደውለት ምን ሰነት 2023 ሰብ ምህነት ፈዳእ እስክ ወሬሕ እግል ትንዳእ እንደ አመመት ትከድም ክም ህሌት ልትሐበር። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ረኢስ እስያስ አፈወርቂ ዲብ ወዕላ ሜርሐት ግብለት ኮርያ ወአፍሪቃ እግል ልሻርክ ዮም አስቦሕ መዲነት ሶል አታ። ኤሪትርይን ስካን ከነዳ 33 ሰነት ዒድ ሕርየት ኤሪትርያ እብ ነያረት ዐየደው። ዲብ አቅሊም ቅብለት በሐር ቀያሕ በቃዐት ደረሳ እግል አትሓያስ ለአመማ መሕበር ጎማት ገብአ። ጀዚረት ታይዋን ምስል ጀምሁርየት ቻይና እግል ትትሓበር ለህሌት መቅደረት ዲብ ጨብብ መጽእ ክም ህሌት ወዚር ድፋዕ ቻይና ሐዘራ። ዲብ ግብለት ጀርመን እግል አምዕሎታት ለአተላሌት ዝላም ድቅብት ዲብ መምተለካት ወድዋር ደማር አጅሬት። ጀምሁርየት ቻይና ለነድአታ ሰዋግ ለአለባ መርከብ ፈዳእ እብ ዐውቴ ዲብ ወሬሕ ክምሰል ትከሬት ሐበረ። ከሐይሳም ወሐይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምኩም።